କଥାଟେ ଅଛେ, ଲୁକେ ଜାନଲେ ମତେ କାଁ ବଲବେ? ଇ ଗାଁ ଲୁକେ ଜାନଲେ ମତେ ଦେଖ ତ, ମୁଇଁ ମୁଡ ଟେକିରେ ବାଟ ଚାଲି ନାଇଁ ପାରେ। ତମେ ଯେତେ ଶୀଘ୍ର ପାରୁଛ, ଏତେ ଶୀଘ୍ର ପଲ ମୋର ଧନ। କିଛି ନି ହୁଏ ଗୋ। ନାଇଁ ଗୋ, ଇଜ୍ଜତ ମାନ ବୋଲି କଥାଟେ ଅଛେ। ବାବୁରେ। ହଁ ବିଲା। ହେନ୍ତା ହେଲେ କାଣା ହେଇଛି ଜାଣିଛୁ? କାଣା ହେଇଛି? ଆମେ ଇହାଦେ ଗୁଟେ ଛାଡ଼ମା ମାଇଁ ଘରକି। ଛାଡ଼ ବିଲା। ହଁ? ହଁ, ହଁ। କେନ୍ତା ବତରେ? ବତରେ, ବତରେ। ଏ ବାବୁ। ଯେନ୍ତା ଆମେ ବି ଲାଗବା। ତ୍ରେତା ଯୁଗର କଥାଟେ ଆଜି ପଚରାମା ମାଇଁ ଘରକି। କୁଟ, କୁଟ। ବାବୁରେ, କାଣା ହେଇଛି? ହଁ, ହଁ। ଆଗୋ ତ୍ରେତା ଯୁଗର କଥା ଦେବୁ କହି ଗୋ ମୋର ରାଧା ମାଇଁ। କହ, କହ। ମାଇଁ ଗୋ। କୁହ। ଇଟା ହଉଛେ ତ୍ରେତା ଯୁଗର କଥା। ଆମେ ଯେତେବେଲେ ବନବାସ ଗଲା, ହଁ, ହଁ। ପିତୃ ସତ୍ୟ ପାଳନ ଲାଗି, ଏ ବାବୁ, ସେ ସମୟରେ କଥାଟି ଇଟା କାଣା ହେଇଛି? କହ, କହ। ଆଗୋ ତ୍ରେତା ଯୁଗର କଥା ଦେବୁ କହି ଗୋ ମୋର ରାଧା ମାଇଁ, ମୋର ପ୍ରାଣ ସହି, ମୋର ପ୍ରାଣ ସହି। ହଁ। ଆଗୋ ଜାଣିବିଟି, ଏ ଜାଣିବିଟି, ଏ ଜାଣିବିଟି କେଡ଼େ ଜ୍ଞାନୀ ତୁହି। ମତେ ପଚରଉଛନ୍ ମହାଭାରତ ଯୁଦ୍ଧର କଥା। ଆଜି କାଣା ହେବା ଯେ ଗା ସୁରକ୍ଷିତ? ଏ ବାବୁ, କାଁ ଗାଁ ଏଟା କି? ହଁ। କରିମୁଡ଼ା। କରିମୁଡ଼ା। ଇ କରିମୁଡ଼ା ଯଦି କାଦନି ହେଇଯାଇଛେ ଗା ଦେଖବ ଗୋ ମାଇଁ। ହଁ। ଏ ବାବୁ, ଆଗୋ ତ୍ରେତା ଯୁଗର କଥା ଦେବୁ କହି। ଏ ତ୍ରେତା ଯୁଗର କଥା ଦେବୁ କହି ଗୋ ମୋର ରାଧା ମାଇଁ। ଏ ମୋର ପ୍ରାଣ ସହି। ଜାଣିବିଟି, ଜାଣିବିଟି, ଜାଣିବିଟି କେଡ଼େ ଜ୍ଞାନୀ ତୁହି। ଆଗୋ ଜାଣିବିଟି, ଜାଣିବିଟି, ଜାଣିବିଟି କେଡ଼େ ଜ୍ଞାନୀ ତୁହି। ବାବୁରେ, ଇଟା କାଣା ହେଇଛେ ଜାଣିଛୁ? ଯେତେବେଲେ ରାମଚନ୍ଦ୍ର ଭଗବାନ ଏବଂ ସୀତା ମାତା ଏବଂ ତାଙ୍କର ସାନ ଭାଇ ଲକ୍ଷ୍ମଣ ଯେତେବେଲେ ବନବାସ ଯାଉଛନ୍, ସେ ସମୟର କଥା ଇଟା। ବାବୁରେ, କାଣା ହେଇଛେ ଜାଣିଛୁ? ଏ ବାବୁ, ତ୍ରେତା ଯୁଗର କଥା ଦେବୁ କହି ଗୋ ମୋର ରାଧା ମାଇଁ, ଜାଣିବିଟି କେଡ଼େ ଜ୍ଞାନୀ ତୁହି। ଏ ବାବୁ, କାଣା ହେଇଛେ ଜାଣିଛୁ? ଏ ତ୍ରେତା ଯୁଗର କଥା ଦେବୁ କହି, ଆଗୋ ତ୍ରେତା ଯୁଗର କଥା ଦେବୁ କହି, ମୋର ରାଧା ମାଇଁ, ମୋର ପ୍ରାଣ ସହି। ଏ ଜାଣିବିଟି, ଜାଣିବିଟି, ଜାଣିବିଟି କେଡ଼େ ଜ୍ଞାନୀ ତୁହି। ମାଇଁ ଗୋ, ଆଗୋ ଆମ୍ଭେ ଗଲା ବନବାସ, ପିନ୍ଧିଥିଲ କେଉଁ ବାସ ଗୋ, ପିନ୍ଧିଥିଲ କେଉଁ ବାସ? ହେ, ଆମ୍ଭେ ଗଲା ବନବାସ, ପିନ୍ଧିଥିଲ କେଉଁ ବାସ ଗୋ, ପିନ୍ଧିଥିଲ କେଉଁ ବାସ? ଏ ସେ ବସ୍ତ୍ରକୁ କିଏ ଥିଲା ଦେଇ? ଆହା। କାଁ ବୋଇଲ, କାଁ ବୋଇଲ? ଯେତେବେଳେ ବନବାସ ଯାଇଥିଲା, ହଁ। ସେହି ସମୟରେ କେନ୍ ବସ୍ତ୍ର ପିନ୍ଧିଥିଲା ବୋଲି ପଚାରୁଛ? ହଁ ଗୋ ମାଇଁ, ଆଉ ସେ ବସ୍ତ୍ରକେ ତମକୁ କିଏ ଦେଇଥିଲା? ଏ ବାବୁ, ସେ ବସ୍ତ୍ରକେ କିଏ ଦେଇଥିଲା ଯେ ମାଇଁ ଘରେ କହେବି? ନା ବୁଲୁ, କାଁ କରି ଏନ୍ତା କରୁଛୁ? କେନ୍ ବୁଲୁ କଲା? ଆମ୍ଭେ ଗଲା ବନବାସ, ପିନ୍ଧିଥିଲ କେଉଁ ବାସ ଗୋ, ପିନ୍ଧିଥିଲ କେଉଁ ବାସ? ଏ ଆମ୍ଭେ ଗଲା ବନବାସ, ପିନ୍ଧିଥିଲ କେଉଁ ବାସ ଗୋ, ପିନ୍ଧିଥିଲ କେଉଁ ବାସ? ଏ ସେ ବସ୍ତ୍ରକୁ କିଏ ଥିଲା ଦେଇ? ଏ ସେ ବସ୍ତ୍ରକୁ କିଏ ଥିଲା ଦେଇ? ଏ ସେ ବସ୍ତ୍ରକୁ କିଏ ଥିଲା ଦେଇ? ଗୋ ମୋର ରାଧା ମାଇଁ, ମୋର ପ୍ରାଣ ସହି। ଏ ଜାଣିବିଟି, ଜାଣିବିଟି, ଜାଣିବିଟି କେଡ଼େ ଜ୍ଞାନୀ ତୁହି। ପଞ୍ଚବଟୀ ଅରଣ୍ୟକେ ଆମେ ପହଞ୍ଚିଥିଲୁ। ସେନେ କାଣା ହେଇଛେ? ସୀତା କାଣା ଦେଖିଥିଲେ? ଏ ବାବୁ, ସୁବର୍ଣ୍ଣର ମୃଗ ଦେଖିଥିଲେ। ତେଣୁ ରାମଚନ୍ଦ୍ରଙ୍କୁ କାଣା କହିଥିଲେ? ଆକୁଳ ବ୍ୟାକୁଳ ହେଇକରି କହିଥିଲେ, ହେ ପ୍ରଭୁ ରାମଚନ୍ଦ୍ର ଭଗବାନ, ତମେ ଯ ହେ ମୃଗକେ ଧରିକି ଆନବ ଯେ, ତାର ହେ ଲେଞ୍ଜକେ ମୁଇଁ ଖୁସା କରି ଖୁସିମି ପ୍ରଭୁ ବୋଲିଥିଲେ, ଚାଉଁରି ବନାମି ବୋଲିଥିଲେ। ଏ ବାବୁ, ତେଣୁକରି ସେ ସମୟରେ କାଣା ହେଇଛେ? ଦଶମାଥ ରାବଣ, ସେ ଦଶାନନ କାଣା କରିଥିଲେ? ଏ ବାବୁ, ସୀତା ମାତାଙ୍କୁ ଚୋରି କରି ନେଇଥିଲେ, ଅପହରଣ କରି ନେଇଥିଲେ ସେନୁ। ତେଣୁକରି କାଁ ହେଇଛେ ଜାଣିଛ? ଆଗୋ ପଞ୍ଚବଟୀ ବନ ଉଜାଡ଼, ତୁମକୁ ନେଲା ରାବଣ, ତୁମକୁ ନେଲା ରାବଣ। ପଞ୍ଚବଟୀ ବନ ଉଜାଡ଼, ତୁମକୁ ନେଲା ରାବଣ, ତୁମକୁ ନେଲା ରାବଣ। ଏ ତା ରଥରେ ବସିଥିଲ କାହିଁ? ଆହା। ବାବୁରେ, ଏ ପିଲା, ଯେତେବେଲେ ପଞ୍ଚବଟୀ ଅରଣ୍ୟରୁ ରାବଣ ଚୁରେଇ ନଉଛି ସୀତା ମାତାଙ୍କୁ, ସେଇ ସମୟରେ କାଣା ହେଇଛି? କହ, କହ। ଆଗୋ ପଞ୍ଚବଟୀ ବନ ଉଜାଡ଼, ତୁମ୍ଭକୁ ନେଲା ରାବଣ, ମାଇ, ତୁମ୍ଭକୁ ନେଲା ରାବଣ। ଆହା। ତା ରଥର କେନ୍ ଠାନ ତମେ ବସିଥିଲ ଯେ? ଆହା। ଆଗୋ ତା ରଥରେ ବସିଥିଲ କାହିଁ? ମାଇ ଗୋ! ଏ ତା ରଥରେ ବସିଥିଲ କାହିଁ? ଏ ତା ରଥରେ ବସିଥିଲ କାହିଁ? ଗୋ ମୋର ରାଧା ମାଇ, ମୋର ପ୍ରାଣ ସହୀ। ବାବୁରେ, ରଥର କେନ୍ ଜାଗାରେ ବସିଥିଲେ ମାଇ ଘରେ ଯେ କହେବେ? ତାରପରେ କାଣା ହେଇଛେ? ଏ ବାବୁ, ଯେତେବେଳେ ପୁଷ୍ପକ ବିମାନ ଉଡେଇ ନଉଛେ, କାହାକି? ସୀତା ମାତାଙ୍କୁ। ତେଣୁକରି କାଣା ହେଇଛେ ଜାଣିଛୁ? ସେ ସମୟରେ ମୁଇଁ କାହାକେ କାଁ ବୋଲି କହେମି? ମୁଇଁ କେନ୍ତା କରି ମୋର ପତିକେ ବାର୍ତ୍ତା ଦେମି ବୋଇଲେ, ବାବୁରେ ଆର୍ କାଣା କରିଥିଲେ? ଆଗୋ ଶାଢ଼ୀ ଯେ ଶଙ୍ଖା ସିନ୍ଦୁର ରଥରୁ ଫିଙ୍ଗିଣ ଥିଲ ଗୋ, ରଥରୁ ଫିଙ୍ଗିଣ ଦେଲ। ଏ ଶାଢ଼ୀ ଯେ ଶଙ୍ଖା ସିନ୍ଦୁର ରଥରୁ ଫିଙ୍ଗିଣ ଦେଲ, ରଥରୁ ଫିଙ୍ଗିଣ ଦେଲ। ଏ ବାବୁ, ଶାଢ଼ୀ ଶଙ୍ଖା ସିନ୍ଦୁର ଯାହା ପିନ୍ଧିଥିଲେ, କାଣା କଲେ ଜାଣିଛ ସୀତା ମାତା? ତାଙ୍କର ସ୍ୱାମୀକୁ ବାର୍ତ୍ତା ଦେବାର ଲାଗି, ବାବୁରେ, କାଣା କଲେ ଜାଣିଛୁ? ଯେତେବେଳେ କପି ସୈନ୍ୟଙ୍କୁ ଦେଖିଦେଲେ, ଏ ବାବୁ, କାଣା କଲେ ଜାଣିଛ ମାଇ ଘରେ? ସେ ସୀତା ମାତା କାଣା କଲେ? ତାଙ୍କର ସବୁ ଶାଢ଼ୀ ଶଙ୍ଖା ସିନ୍ଦୁର ଫିଙ୍କି ଦେଲେ। ତେଣୁକରି ଇନେ ପ୍ରଶ୍ନ ରହେଲା ମାଇ ଘରେ କି। ଏ ବାବୁ, ତେଣୁକରି ଇନେ ପ୍ରଶ୍ନ ରହିଛେ କାଣା? ଏ ପିଲା, ଆଗୋ କେଉଁ ବସ୍ତ୍ର ପିନ୍ଧିଥିଲ, କେଉଁ ବସ୍ତ୍ର ଫିଙ୍ଗିଥିଲ ଗୋ, କେଉଁ ବସ୍ତ୍ର ଫିଙ୍ଗିଥିଲ? ଏ କେଉଁ ବସ୍ତ୍ର ପିନ୍ଧିଥିଲ, କେଉଁ ବସ୍ତ୍ର ଫିଙ୍ଗିଥିଲ ଗୋ, କେଉଁ ବସ୍ତ୍ର ଫିଙ୍ଗିଥିଲ? ଏ ଅଧମ ବିପିନ ଗୀତେ କହି, ଏ ଜ୍ଞାନୀ ଥିଲେ ଦେବୁ ତୁଇ ବୁଝାଇ। ଆଗୋ ଅଧମ ବିପିନ ଗୀତେ କହି। ଯଦି ଏ ବାବୁ, ଯଦି ମାଇ ଘରେ ଜ୍ଞାନୀ ପଣ୍ଡିତ ଦେଖେଇ ହଉଛନ୍, ବାବୁରେ, ଆଜି ପ୍ରଶ୍ନର ଉତ୍ତର ଦେବାକେ ପଡ଼ବା। ଏ ପିଲା, ତେଣୁକରି କାଁ ହେଇଛେ? ଆଗୋ ଅଧମ ବିପିନ ଗୀତେ କହି। ଶୁନ ତ। ଆଗୋ ଜାଣିଥିଲେ ଦେବୁଟି ବତାଇ। ଗୋ ମୋର ରାଧା ମାଇ, ମୋର ପ୍ରାଣ ସହୀ। ଆର୍ ଗୁଟେ କଥା କହେବେ ମାଇ ଘରେ। ହାଁ? ରାବଣ ହେଡ଼େ ସ୍ୱର୍ଣ୍ଣ ଲଙ୍କା ଥିଲା। ହଁ, ହଁ। ଆର୍ ତାକର ଘରକେ ନେଇ କରି ହେ ପଞ୍ଚବଟୀ ନାଇଁ ବୋ, ଅଶୋକ ବନେ, ଅଶୋକ ବଟିକାରେ କେନ୍ତା ରଖିଥିଲା? ହେ ଅଶୋକ ବନେ କାଁ ହେଲା ଯେ ରଖଲେ ନେଇ କରି? ଆହା। ଇ କଥାଟା ବି ଟିକେ ଇଟା ବି ବୁଝାବେ ଟିକେ। ତାପରେ ହେଡ଼େ ହେଡ଼େ ବଡ଼ ତାର କୋଠା ମାନେ ଥିଲା। ହଁ, ହଁ, ହଁ? ହଁ। ହେଡ଼େ ହେଡ଼େ ଭର ଘର ବନିଥିଲା। ହଁ। ଏ ବାବୁ, ସୁବର୍ଣ୍ଣର ଲଙ୍କା। ସେ ଲଙ୍କାକେ ନେଇ କରି କାଁ କରି ଅଶୋକ ବାଟିକାରେ ରଖି ଦେଇଥିଲା। ରଖିଥିଲା। ଠିକ ହେଇଛୁ। ହଁ। ତେଣୁକରି କାଁ ହେଇଛି? ଆଗୋ ଅଧମ ବିପିନ ଗୀତେ କହି। ଏ ଅଧମ ବିପିନ ଗୀତେ କହି, ଗୋ ମୋର ରାଧା ମାଇ, ମୋର ପ୍ରାଣ ସହୀ। ତ୍ରେତା ଯୁଗର କଥା ଦେବୁ କହି ଗୋ ମା ରାଧା ମାଇ, ଜାଣିବି ତୁଇ କେଡ଼େ ଜ୍ଞାନୀ ତୁହି। କେଡ଼େ ଗର୍ବରେ କହୁଛନ୍ ମତେ କେଡ଼େ ଜ୍ଞାନୀ ବୋଲି? ହଁ। ଆଏଁ? ତମରଟା, ଏ ମା, 250, 500। ତମେ କହେଲେ ହାୟ ଲାଗ୍ସି, ଆମେ କହେଲେ କାଂଶ। ବନ୍ଦା ବୁବା ନାଇଁ ଚଲେ ମୋର ଧନ। ହଁ। ଯଦି ଛାତିରେ ଦମ ଅଛେ ବୋଲେ ଯୁଦ୍ଧ କର। ହଁ। ଏ ବାବୁ, ଆମନ୍ ଉପରେ ଯୁଦ୍ଧ କରବେ। ଏ ବାବୁ, କଥାରେ ନାଇଁ ଯଦି ଛାତିରେ ଦମ ଅଛେ ବୋଲେ। ବାବୁରେ, କଥାରେ କହେସନ୍, କାଣା କହେସନ୍? ଆରେ ସଭାରେ ସ୍ତ୍ରୀ ନାରୀ ଜାତି। ପୁରାଣ ନ ପଢ଼ନ୍ତି। ଇମାନେ କାହିଁ ଜାନବେ ଜ୍ଞାନ ତତ୍ତ୍ୱ? ରହ ତ। ବେଦ ଆମେ ପଢ଼ିଛୁ କି ନାଇଁ? ହଁ। କି ତମେ ପଢ଼ିଛ କି ନାଇଁ ଯେ ଆଜି ସଭାରେ ପ୍ରମାଣ ହେବା। ଠିକ ଅଛି। ପହିଲା ଯୁଦ୍ଧ କର ମୋର ଧନ। ହଁ। ପହିଲା ସାହିତ୍ୟ ଜ୍ଞାନ ଯୁଦ୍ଧ କର ମୋର ସାଙ୍ଗେ। ଯେ ମାଇ ଗୋ। ତାରପରେ ହଁ, ହଁ। ଏଟା ଯଦି ନାଇଁ ଜାନି ବଏଲେ, ହଁ। ତାରପରେ ପୁରାଣ ଜ୍ଞାନରେ ଯୁଦ୍ଧ କର। ହଁ, ହଁ। ତାରପରେ ସଂସ୍କୃତ ଜ୍ଞାନରେ ଯୁଦ୍ଧ କର। ହଁ, ହଁ। ତାରପରେ ବାହ୍ୟ ଜ୍ଞାନରେ ଯୁଦ୍ଧ କର। ଠିକ ଅଛି। ଯଦି ଛାତିରେ ଦମ ଅଛେ ବଏଲେ ତମର ଦୁହେଁ ଯାକ, ହଁ, ହଁ, ଆମର ସାଙ୍ଗେ ଯୁଦ୍ଧ କର। ହଏ ଗୋ, ଆଜି 64 ପ୍ରକାର ହେବା। ଏ ବାବୁ। ହଁ, ହଁ। କାଣା ହେଇଛେ ଜାଣିଛୁ? କାଣା ହେଇଛେ? ଆମେ ଯେନ୍ ପ୍ରଶ୍ନଟେ କରିଛୁ ଆଜି ମାଇ ଘରକେ, ମାଇ ହେନା ଉଠବ, ସେନା ଉଠବ, ସେଲେ ନ। ହଁ, ହଁ। ହେଥିଲାଗି ଆମକୁ ଢପଉଛନ୍, ଡରଉଛନ୍। ହଁ, ହଁ। ବାବୁରେ, ହଁ, ପିଲା। ଆମର ଛାତିରେ ଦମ ନାଇଁ ଥିଲେ ଆମେ ହେନ୍ତା କଥା କହେତା? କ୍ୟା ବାତ ପିଲା। ହଁ। ମାଇ ଗୋ, ଆମେ ଯେନ୍ ପ୍ରଶ୍ନ କରିଛୁ, ହେତ ଟିକେ ଫିରେଇ ଦିଅ ତ ଧନ। ଏ ନନୀ, ଚାଣକ୍ୟ ସାର ସଂଗ୍ରହରେ ଚାଣକ୍ୟ ଋଷି ଗୁଟେ ଶ୍ଲୋକଟେ ପ୍ରମାଣ କଲି। କାଁ ବୋଲିଲା? କାଁ ବୋଲି ଜାନିଛ? କାଁ ବୋଲି ବୋଲଛେ? ଆରେ ଶୈଳେ ଶୈଳେ ନ ମାଣିକ୍ୟମ୍ ମୌକ୍ତିକଂ ନ ଗଜେ ଗଜେ। ଆରେ ଶୈଳେ ଶୈଳେ ନ ମାଣିକ୍ୟମ୍ ମୌକ୍ତିକଂ ନ ଗଜେ ଗଜେ, ସାଧବ ନ ହି ସର୍ବତ୍ର ଚନ୍ଦନମ୍ ନ ବନେ ବନେ। ଏ ନନୀ, କାଁ ହେଇଛେ ଜାନିଛ? ଶୈଳେ ଶୈଳେ ନ ମାଣିକ୍ୟମ୍, ସବୁ ପର୍ବତରେ ମାଣିକ୍ୟ ନାଇଁ ମିଲେ। ଶୈଳେ ଶୈଳେ ନ ମାଣିକ୍ୟମ୍ ମୌକ୍ତିକଂ ନ ଗଜେ ଗଜେ, ସବୁ ହାତୀମାନଙ୍କର ମୁଣ୍ଡରେ ମୁକ୍ତା ନାଇଁ ଥାଏ। ସାଧବ ନ ହି ସର୍ବତ୍ରମ୍, ସବୁ ଜାଗାରେ ସାଧୁମାନେ ବାସ ନାଇଁ କରନ୍। ସାଧବ ନ ହି ସର୍ବତ୍ରମ୍ ଚନ୍ଦନମ୍ ନ ବନେ ବନେ। ଏ ନନୀ, ସବୁ ଜଙ୍ଗଲରେ ଚନ୍ଦନ କାଠ ନାଇଁ ଥିସି। ଯେନ୍ତା ନାଇଁ କହେସନ୍ କା? ସବୁ ମୁନୁଷରେ ବନ୍ଧନ ନାଇଁ, ସବୁ ଗଛେ ଯେନ୍ତା ଚନ୍ଦନ ନାଇଁ, ସବୁ ବନରେ ଚନ୍ଦନ ଗଛ ନାଇଁ ଥାଏ ମୋର ଧନ। ହେନ୍ତା ତମର ଦିହେଁ ବି ଜ୍ଞାନ ନାଇଁ ଯେ ପରର ଘରକେ ନିଶା ରାତି ଆଇଛ, ମାଇଗୋ ମାଇଗୋ କବାଟ ଖୁଲ ବୋଲି କହୁଛ। ଏଟା ପରର ଘର। ନା, ନାଇଁ, ଇଟା ତମର ଘର ଇଟା। ଏଟା ଆମର ଚନ୍ଦ୍ରସେନା ମାମୁ ଘର ଘର। ଆଗେ ଆମର ତମର ଚନ୍ଦ୍ରସେନା ମାମୁ। ହଁ। ଇ ନିଶା ରାତି। ରାମ ଲାଇକା ରାତ ବି ଦିନ ଅନ୍ଧାର। ନା ବୋ, ମାମୁ ଘରକେ ଆଇବୁ ଯେ ରାତ ଦିନ ଦେଖବୁ। ହଁ? ବାବୁ ଗୋ। ହଁ, ହଁ। ମନ ଦେଇକି ଶୁନ। ହେ ଗୋ। ଜାଣିବି ତୁଇ କେଡ଼େ ଜ୍ଞାନୀ ତୁହି ବୋଲି ମତେ କହୁଥିଲ ତ। ହଁ, ହଁ। ତମର ପ୍ରଶ୍ନର ଉତ୍ତର ମନ ଦେଇକରି ଶୁନ ଧନ। ହେ ଗୋ ମାଇ। ସାବଧାନେ ଶୁଣ ନାଗର ବର, ତ୍ରେତୟା ଯୁଗେ ହେଲା ସ୍ୱୟଂବର। ଆଗୋ ସାବଧାନେ ଶୁଣ ନାଗର ବର। ଟିକେ ସାବଧାନ ହେଇଯା ମୋର ଧନ। ହେ ଗୋ ମାଇ। ହେଲେ କାଁ କରବ? ରିଲ ଚାବୁଛେ, ରିଲ ଚାବୁଛେ। ସାଉଣ୍ଡଟା ଟିକେ ଅସାବଧାନ ହେଇଯାଉଛି। ରିଲ ଚାବୁଛେ ଏଟା। ସାବଧାନ ହଉଛେ ହେଟା। ବାବୁ ଗୋ। ହଁ ଗୋ ମାଇ। ଆଗୋ ସାବଧାନେ ଶୁଣ ନାଗର ବର, ତ୍ରେତୟା ଯୁଗେ ହେଲା ସ୍ୱୟଂବର। ନବ ଋଷି ଦେଖ ହୋଇଣ ଖୁସି। ଆର୍ ବସ୍ତ୍ର ଏକ ଦେଲେ ସଭାକୁ ଆସି ଯେ ତାର ନାମ ବ୍ରହ୍ମବାସ। ବାବୁ ଗୋ, ହଁ, ହଁ। ଯେତେବେଳେ ସ୍ୱୟଂବର ହେଇଥିଲା, ହେ ଗୋ। ସୀତା ସ୍ୱୟଂବର ହେଇଥିଲା, ହଁ, ହଁ। ସେଇ ସମୟର କଥା। ହେନ୍ତା କାଏଁ? ସାବଧାନେ ଶୁଣ ନାଗର ବର, ତ୍ରେତୟା ଯୁଗେ ହେଲା ସ୍ୱୟଂବର। ନବ ଋଷି ଦେଖ ହୋଇଣ ଖୁସି। ଆର୍ ବସ୍ତ୍ର ଏକ ଦେଲେ ସଭାକୁ ଆସି ଯେ ତାର ନାମ ବ୍ରହ୍ମବାସ। ବାବୁ ଗୋ, ମାଇ ଗୋ। ଯେତେବେଳେ ସ୍ୱୟଂବର ହେଇଥିଲା, ହଁ, ହଁ। ସେହି ନବଗଣ ଋଷିମାନେ, ହଁ, ମତେ ମିଶିକରି, ହଁ, ସେ ମତେ ବସ୍ତ୍ରଟେ ପ୍ରଦାନ କରିଥିଲେ। ହେନ୍ତା କାଏଁ? ବାବୁ ଗୋ। ହଁ ଗୋ। କାଁ ହେଇଛେ ଜାନିଛ? କହ, କହ ଧନ। ସେହି ବସ୍ତ୍ରକେ ପିନ୍ଧିକରି, ହଁ। ବନବାସ ଆସିଥିଲି ମୋର ଧନ। ହେନ୍ତା କାଏଁ? ସାବଧାନେ ଶୁଣ ନାଗର ବର, ତ୍ରେତୟା ଯୁଗେ ହେଲା ସ୍ୱୟଂବର। ନବ ଋଷି ଦେଖ ହୋଇଣ ଖୁସି। ଆର୍ ବସ୍ତ୍ର ଏକ ଦେଲେ ସଭାକୁ ଆସି ଯେ ତାର ନାମ ବ୍ରହ୍ମବାସ। ସେହି ବ୍ରହ୍ମବାସ ମତେ, ହଁ, ସେ ସ୍ୱୟଂବରରେ, ହଁ, ପ୍ରଦାନ କରାଯାଇଥିଲା। ହେନ୍ତା କାଏଁ? ସାବଧାନେ ଶୁଣ ନାଗର ବର, ତ୍ରେତୟା ଯୁଗେ ହେଲା ସ୍ୱୟଂବର। ନବ ଋଷି ଦେଖ ହୋଇଣ ଖୁସି। ଆର୍ ବସ୍ତ୍ର ଏକ ଦେଲେ ସଭାକୁ ଆସି ଯେ ତାର ନାମ ବ୍ରହ୍ମବାସ। ସେ ବାସ ପିନ୍ଧିଣ ମୁଇଁ ବନକୁ ଆସିଲି। ସେ ବାସ ପିନ୍ଧିଣ ମୁଇଁ ବନକୁ ଆସିଲି। ନୈମିଷ୍ୟାରଣ୍ୟେ ପ୍ରବେଶ ହୃଷୀକେଶ ଗୋ। ଅତ୍ରି ଅନୁସୟାର ପାଶ ଗୋ। ଶତ୍ରୁ ଅନୁସୟା ପାଶ ପୀତବାସ। ଅତି ଅନୁସୟାର ପାଶ ଗୋ। ବାବୁ ଗୋ, ଯେତେବେଳେ ନୈମିଷାରଣ୍ୟକେ ପହଞ୍ଚି ଗଲୁ, ଅତ୍ରି ଆଉ ଅନୁସୟା ଯେନେ ଥିଲେ, ହଁ, ହଁ। ସେନକେ ଯେତେବେଳେ ପହଞ୍ଚି ଗଲୁ ମୋର ଧନ, ହଏ ଗୋ। ସେନେ ଫେର୍ କେନ୍ତା ହେଲା ଦେଖ। କେନ୍ତା ହେଇଛେ? ମର୍ମ ନ ଜାଣି ଅନୁସୟା ସତୀ ଅମ୍ଳାନ ଶାଢ଼ୀ ଦେଲେ ମତେ ଯାଚି। ହଁ, ହଁ। ମର୍ମ ନ ଜାଣି ଅନୁସୟା ସତୀ ଅମ୍ଳାନ ଶାଢ଼ୀ ଦେଲେ ମତେ ଯାଚି। ହଁ, ହଁ। ମତେ କାଁ ବୋଇଲେ ଜାନିଛ? କାଁ ବୋଲଛନ୍? ବୋଲେ ଏ ଶାଢ଼ୀ ଯତ୍ନେ ରଖିଥିବୁ। ହଁ, ହଁ। ଋତୁମତୀ ହେଲେ ଏହା ପିନ୍ଧିବୁ ଯେ ରାବଣ ନେବାର କାଳେ। ହଏ ଗୋ। ଋତୁମତୀ ହୋଇ ସେ ଅମ୍ଳାନ ଶାଢ଼ୀକୁ। ହଁ, ହଁ। ଋତୁମତୀ ହୋଇ ସେ ଅମ୍ଳାନ ଶାଢ଼ୀକୁ। ହଁ, ହଁ। ବାବୁ ଗୋ। ମାଇ ଗୋ। ଆରେ ପିନ୍ଧିଥିଲି ମୁଁ ଯତ୍ନରେ ସେ କୁଟିରେ। ରାବଣ ଆସି କାଢ଼େ, ରାବଣ ଆସି କାଢ଼େ ଗୋ ମୋହନ। ରାବଣ ଆସି କାଢ଼େ ଗୋ। ବାବୁ ଗୋ, ଯେତେବେଳେ ନୈମିଷାରଣ୍ୟକେ ପହଞ୍ଚି ଗଲୁ, ହେ ଗୋ। ସେଇ ଅତ୍ରି ଆର ଅନୁସୟାଙ୍କର ପାଶକେ, ହଁ, ହଁ। ସେନେ ମତେ ଖୁସି ହେଇକରି ସେ ଅନୁସୟା, ହଁ। ମତେ ଶାଢ଼ୀ ପ୍ରଦାନ କରିଥିଲେ। ହେନ୍ତା କେ? କେନ୍ତା ଜାନିଛ? ହଁ। ସେ ଅମ୍ଳାନ ବସ୍ତ୍ର ମତେ ଦାନ କରିଥିଲେ। ହଁ, ହଁ। ମତେ କାଁ ବୋଇଲେ? କାଁ ବୋଇଲେ? ଓ ସୀତା, ଯେତେବେଳେ ତମେ ଋତୁମତୀ ହେବ, ଏ ଶାଢ଼ୀକେ ବ୍ୟବହାର କରବ। ଏଥିରେ କିଛି କଳଙ୍କ ନାଇଁ ଲାଗେ, କିଛି ଅପବିତ୍ର ନାଇଁ ହୁଏ, ହଁ, ହଁ। କିଛି ମଇଳା ନାଇଁ ହୁଏ। ହଁ। ତମେ ଏଇ ଶାଢ଼ୀ ନେଇଥ, ଯେତେବେଳେ ଋତୁମତୀ ହେବ, ଏଇ ଶାଢ଼ୀକେ ତମେ ପିନ୍ଧବ ବୋଲି ମତେ କହିଥିଲେ। ହେନ୍ତା କେଁ? ସେନୁ ଫେର୍ କେନ୍ତା ହେଲା ଜାନିଛ? କାଣା ହେଇଛେ? ବାବୁ ଗୋ। ମାଇ ଗୋ। କାଁ ହେଇଛେ ଜାନିଛ? ହଁ, ହଁ। ଯେତେବେଳେ ସେହି ପଞ୍ଚବଟୀ ବନରେ ମତେ ଲଙ୍କାର ପାପିଷ୍ଠ ରାବଣ ଅପହରଣ କରି ନେଉଥିଲା, ହଁ, ହଁ। ସେହି ସମୟର କଥା ଶୁଣ। ରାବଣ ମୋ ହସ୍ତ ଧରି ଆଣ୍ଟରେ, ମୁହିଁ ବ୍ରହ୍ମ ବସ୍ତ୍ର ଧରି ଅଣ୍ଟାରେ। ବାବୁ ଗୋ। ହଁ, ହଁ। ରାବଣ ମୋ ହସ୍ତ ଧରି ଆଣ୍ଟରେ, ମୁହିଁ ବ୍ରହ୍ମ ବସ୍ତ୍ର ଧରି ଅଣ୍ଟାରେ। ହଁ, ହଁ। ନ ପାରିଲି ରଥେ ନେଲା ରାବଣ। ହଏ, ହଏ। ପ୍ରବେଶ ଯାଇ ଋଷ୍ୟମୂକ ବନ ଯେ ଦେଖିଲି କପି ସୈନ୍ୟଙ୍କୁ। ହଁ, ହଁ। ଆର୍ ବ୍ରହ୍ମ ଶାଢ଼ୀ ଶଙ୍ଖା ସିନ୍ଦୁର ବାନ୍ଧିଣ। ହଁ। ବ୍ରହ୍ମ ଶାଢ଼ୀ ଶଙ୍ଖା ସିନ୍ଦୁର ବାନ୍ଧିଣ। ଆର୍ ପକାଇ ଦେଲି ତଳକୁ ଗୋ ମୋହନ। ରାମଙ୍କୁ ବାର୍ତ୍ତା ଦେବାକୁ ଗୋ, ସ୍ୱାମୀଙ୍କୁ ବାର୍ତ୍ତା ଦେବାକୁ ଗୋ ମୋହନ। ମୋର ପତିଙ୍କୁ ବାର୍ତ୍ତା ଦେବାକୁ। ବାବୁ ଗୋ। ହଁ, ହଁ। ଅମ୍ଳାନ ଶାଢ଼ୀ ମୁହିଁ ପିନ୍ଧିଥିଲି, ବ୍ରହ୍ମବାସ ଶାଢ଼ୀ ତଳେ ଫିଙ୍ଗିଲି। ହଁ, ହଁ। ଅମ୍ଳାନ ଶାଢ଼ୀ ମୁହିଁ ପିନ୍ଧିଥିଲି, ବ୍ରହ୍ମବାସ ଶାଢ଼ୀ ତଳେ ଫିଙ୍ଗିଲି। ମତେ କାଁ ହେଲା ଯେ ଲଙ୍କାକେ, ସେ ସୁବର୍ଣ୍ଣର ଲଙ୍କାକେ ମତେ ରାବଣ କାଁ ହେଲା ଯେ ନାଇଁ ନେଲା ଜାନିଛ? ହଏ ଗୋ। ବାବୁ ଗୋ। ମାଇ ଗୋ। ଅମ୍ଳାନ ଶାଢ଼ୀ ମୁହିଁ ପିନ୍ଧିଥିଲି, ବ୍ରହ୍ମବାସ ଶାଢ଼ୀ ତଳେ ଫିଙ୍ଗିଲି। ହଁ, ହଁ। ଋତୁମତୀ ହୋଇଥିଲି ଜାଣିଣ। ହଁ, ହଁ। ଋତୁମତୀ ହୋଇଥିଲି ଜାଣିଣ। ହଁ। ଲଙ୍କାକୁ ମତେ ନ ନେଲା ରାବଣ ଯେ ଅଶୋକ ବନେ ରଖିଲା। ବାବୁ ଗୋ, ମୁଇଁ ଋତୁମତୀ ହେଇଥିଲି ବୋଲି କରି, ହଁ, ହଁ। ଜାଣି କରି ସେଇ ରାବଣ ମତେ ଲଙ୍କା ଗଡ଼କେ ନାଇଁ ନେଇ କରି, ସେଇ ଲଙ୍କା ଗଡ଼ର ବାଟିକା ସେହି ଅଶୋକ ବନରେ ମତେ ରଖିଥିଲା। ହଁ, ହଁ। ବାବୁ ଗୋ। ମାଇ ଗୋ। ଅମ୍ଳାନ ଶାଢ଼ୀ ମୁହିଁ ପିନ୍ଧିଥିଲି, ବ୍ରହ୍ମବାସ ଶାଢ଼ୀ ତଳେ ଫିଙ୍ଗିଲି। ହଁ, ହଁ। ଋତୁମତୀ ହୋଇଥିଲି ଜାଣିଣ। ହଁ, ହଁ। ଲଙ୍କାକୁ ମତେ ନ ନେଲା ରାବଣ ଯେ ଅଶୋକ ବନେ ରଖିଲା। ଇଟା କେନ୍ ପୁରାଣରେ ପ୍ରମାଣ ଅଛି ମୋର ଜାନିଛ ଧନ? କେନ୍ ପୁରାଣରେ? ଦାଣ୍ଡି ରାମାୟଣ, ମୀମାଂସା ରାମାୟଣ। ହଁ, ହଁ। ବାବୁ। ମାଇ ଗୋ। ଦାଣ୍ଡି ରାମାୟଣ। ହଁ। ଆଉ ମୀମାଂସା ରାମାୟଣ। ହେନ୍ତା। ଦୁହି ପୁରାଣରେ ପ୍ରମାଣ ଅଛି। ହଏ, ହଏ। ଦାଣ୍ଡି ରାମାୟଣ, ମୀମାଂସା ରାମାୟଣ। ଆର୍ ବେନି ପୁରାଣ କହିଲା ନନ୍ଦ ବଳା। ବିପିନ। ହାତ ଯୋଡ଼ିଲା ଗୋ, ବିପିନ ପଦ ଯୋଡ଼ିଲା ନନ୍ଦ ବଳା। ବିପିନ ପଦ ଯୋଡ଼ିଲା ଗୋ। ନନି ଲୋ, ହେଲା କିରେ ଯେ ପଚରା ତ? ହଁ, ହଁ। ହେବାଟା ହେଲା ଯେ, ଚକ ହେବ ଯେ କବାଟ ଘାଏ ଖୋଲି ଦେବେ, ଆର୍ ଗୁଲଗୁଲା ନି କରବେ ନ। କାଁ ବୋଇଲେ ଲୋ? ହଁ ଲୋ। ହେଲା ବୋଇଲେ? ସତ୍ କଥା ଲୋ, ବେଲ୍ ବୁଡୁନ ସକାଲ ପୁଆ ଦେଖ ତୁମାର ଭଞ୍ଜା କେଡ଼େ ଗୁଲଗୁଲା ହେଇଗଲେନ ଯେ। ଆର୍ ଗୁଲଗୁଲା ନାଇଁ କରନ। ନାଇଁ କାଁ? କୃଷ୍ଣଙ୍କ ଉତ୍ତର ଶୁଣିନ ରାଧିକା ମୌନ ହୋଇ ରହିଲେ। ଆପୁ କବାଟ ଭାଙ୍ଗିଣ ପଶିଲେ ଶ୍ରୀକୃଷ୍ଣ, ରାଧିକା କୋଳେ ବସିଲେ। ହ୍ୟାଲୋ, ଏ! ହ୍ୟାଲୋ, ଇଟା ସେ ଛୁଆ କାଁ? ଦେଖ ତ, ଦେଖ, କେଡ଼େଟା ହେଇଗଲେନ, ଦେଖ ତ ଯେ। ବାବା, ଚା ଖାଇଲ? ମୁଇଁ କାଣା ଖାଉଛେଁ? ହଁ। ଏ ବାବୁ, ମୁଇଁ କାଣା ଖାଇକି ଏଡ଼େ ହେଇଛେ ଯେ ପଚରଉଛ? ଦହି, ଗୁରସ୍, ସର, ଲବଣୀ ତ ଘିଚୁଛେ ଡେଲି, ପୁରା 3-3 କେଜି, 3-3 କେଜି କୁଟୁଛେ। 3-3 କେଜି? ହଁ। 3-3 କେଜି? 3-3 କେଜି, 3-3 କେଜି କୁଟୁଛେ। ହେନ୍ତା କା? ହେଥି ଲାଗି ଏଡ଼କି ହେଇଗଲେ ଗୋ। ଏ, ପିଲାର ଦିହେ ଲାଗୁଛେ। ହଁ? ହଁ। ଇମାନେ ସେ ଗ୍ରୀନ ଟି ପିଇସନ୍ କା ବୋଲଲେ? ଗ୍ରୀନ ଚାହା ପିଉଛନ୍ କା ଯେ ଏଡ଼କି ଧୁମା ହଉଛନ୍ ବୋଲଲେ? ଗ୍ରୀନ ନି। ହଁ? ହ୍ୱାଇଟ ଟା। ହ୍ୱାଇଟ ଟା। ଏ ନନୀ, ଯାହାର ଲାଗି ଯାତ୍ରା, ଯାହାର ଲାଗି ନନୀ ଲୋ, ଇ ଉତ୍ସବ, ସେ ବାବୁକେ ଟିକେ ଡାକମା। ଡାକ ଦେମା ଲୋ। ନେ କା?